Ufa. ကျတဲ့တော့ဘောဘောလက်ကတော့တော့ဘောကျတဲ့တော့ဘောလက်ကတော့တော့ဘောကျတဲ့တော့ဘောဘာဒီတလက်ပေါ့ပဲကြည့်ရဲ့ရဲ့ရဲ့အားလုံးပဲမင်္ဂလာပါဒီနေ့တော့တိန်ကောင်းကြီးကနေပြီးတော့ငါသွားရှာမယ်ပေါ့နော်ငါတို့ကိုယ်စုံတော့သွားရှာပြီးတော့သွားတော့ပေါ်ထိုးမယ်ပိုက်ထောင်းမယ် မိုးအေးလေးနဲ့မိုးအေးလေးနဲ့မိုးရွာမိုးရွာတဲ့အချိန်ငါးချပဲငါးချဖားချဖက်ပါဘယ်လိုမျိုးရှာလဲဆိုတာခြေတော့လက်ကျနော်ဘုရား မိုးဦးရလေးပါနော်မိုးဦးရလေးစိန်ကောင်း มานำมาไปท่องอยู่ในไปท่องครับอกูเตยอย่างปะสงชาปะสงชาอะไปอย่างเนาะแล้วกล้องมาแล้วกล้องมาไม่พุ่งดาบครับเนี่ยเดี๋ยวกูไปท่องหน่อยมั้ย ดูมันเป็นงานกว่าเด้อมันเจอกันแล้วมันจะมาทําอะไรอ่ะดาดาดูนี่เหรอญาติมันก็ไปถอดที่เจอดาดูอ้าวเฮ้ยว่ะที่ช่องที่ช่องนี่โมโมจ๊ะ ဒီလိုမိုးကြမိုးတွင်ပဲမိကြောင်းတွေတက်တယ်မိကြောင်းတွေအတိုက်လာရှာမိကြောင်းတွေတက်တယ်ဒီလိုချောင်းပြန်ဒီလိုချောင်းပြန်ဟုတ်တော့မိကြောင်းမတက်သေးဘူးဗောနော်အောက်ဆင်းပြီးတော့ပိုက်ထောင်းလာဟုတ်မိကြောင်းတက်ရင်တော့ငါတို့ပြေးရငါဒီလိုဆင်းမတက်ရအောင်ဆိုအကျေတမ္မာတောက်ကမလေးခဲ့နဲ့ကြည့်လိုက်ဖောက်ရွေးလား เดี๋ยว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 เดี
不走，不走，不走，过去了呢。哦，发脚就好。来，我看。
ก็ที่บอกเลยที่ลูกจะหลุดอะไรจีบพี่แล้วมั้ง ยันนี่เป็นถังท่าเรือโกโก้ยันเป็นมาตัวพอวิโดปุ่งยืดจ่าเลยวะเนาะปุ่งก็รอมีอาชีพยาเลย มันเนี่ยจะรอไปถ่องท่าได้ไปเดี๋ยวโยบีรอมาที่โยบีรอเอ็มจะมาไหม Video ni kalau terlalu bape, nak video di mana? Api jawab ya.